ກາບສະຫວັດດີຄັບພໍ່ແມ່ພີ່ນ້ອງ, ຄລິບນີ້ຊິມາເວົ້າເລື່ອງມະນຸດຖ້ຳເນາະ. ມະນຸດຖ້ຳຝາກມາຖາມຄົນໄທວ່າ ຄົນໄທນີ້ບອກວ່າປະເທດຕົວເອງນີ້ລວຍນັກລວຍໜາເນາະ, ເປັນຫຍັງຄືໄປເຮັດງານຢູ່ອິດສະຣາເອວ? ເປັນຫຍັງຄືໄປເປັນລູກຈ້າງດຳນາ, ປູກຜັກ, ກໍ່ສ້າງຢູ່ປະເທດອິດສະຣາເອວ? ໃຫ້ຄົນໄທນີ້ຈັບເບິ່ງງ່ອນດົ້ນຕົວເອງແດ່ເນາະ, ບໍ່ແມ່ນນອນເຈາະນອນຕຶກແລ້ວເບາະ? ແລະກະຝາກເຖິງຄົນໄທເນາະ, ບໍ່ຕ້ອງເຂົ້າມາຢຽບປະເທດລາວ, ເພິ່ນວ່າແນວນັ້ນໃດ໋ ພໍ່ແມ່ພີ່ນ້ອງເອີຍ. ດຽວບ່າວພອນມີຄລິບໃຫ້ເບິ່ງເນາະ, ດຽວໄປຮັບຊົມຄລິບພ້ອມໆກັນ. ຖ້າວ່າປະເທດມຶງຮັ່ງມີໝົດແລ້ວຫັ້ນນະ, ຄືຈັ່ງວ່າໄປທຳງານຢູ່ອິດສະຣາເອວພຸ້ນດຽວນີ້. ທຳງານກໍເຮັດຫຍັງ? ໜຶ່ງ ກໍ່ສ້າງນີ້, ສອງ ມາປູກຜັກນີ້, ສາມ ມາດຳນານີ້. ຖ້າວ່າຮັ່ງມີແທ້ ຄືຈັ່ງວ່າເຂົ້າໄປດຳນາ? ກູຢາກຖາມມຶງເບິ່ງອັນນີ້ນັ້ນນະ. ແລ້ວກໍອີກຢ່າງໜຶ່ງເນາະ, ຖ້າວ່າມຶງເວົ້າວ່າປະເທດມຶງຫັ້ນຈະເລີນລື່ນໝູ່ແລ້ວ, ຮັ່ງແລ້ວ, ມີແລ້ວເນາະ, ຄືຈັ່ງວ່າໂຊເລກັນຢູ່ ວ່າຢາກໄດ້ເງິນອັນ 10,000 ກໍດີ ຈົນວ່າບໍ່ແມ່ນດິນເນາະ, ຈົນວ່າພອງກັນວ່າຊັ້ນ. ກ່ອນທີ່ມຶງຈະເວົ້າຫຍັງ ໃຫ້ມຶງຄິດເບິ່ງແດ່ເນາະ, ໃຫ້ມຶງງົມເບິ່ງງ່ອນດົ້ນມຶງຫັ້ນ, ບາງທີກໍມີນອນຕຶກຢູ່ກໍບໍ່ຈັກ. ຄືຈັ່ງວ່າແນວນັ້ນ, ກູຢາກບອກມຶງເດີ, ມຶງບໍ່ຕ້ອງເສີກເຂົ້າມາປະເທດລາວຫັ້ນ. ມຶງໄມ່ຕ້ອງເສີກເຂົ້າມາໃນປະເທດລາວນະຄັບ. ຝາກໃຫ້ຄົນໄທຈັບດູງ່ອນດົ້ນຕົວເອງວ່າມີໜອນເຈາະໜອນຕຶກຫຼືຍັງນະຄັບ. ບອກວ່າຕົວເອງລວຍນັກລວຍໜາ, ລວຍກວ່າປະເທດອື່ນນະ, ໄມ່ຕ້ອງເສີກເຂົ້າມາທີ່ປະເທດລາວວ່າຊັ້ນເນາະ. ບ່າວພອນກໍຢາກອະທິບາຍໃນມຸມມອງບ່າວພອນເນາະ. ຄຳວ່າລວຍກໍຄືປະເທດທີ່ເພິ່ນພັດທະນາເນາະ, ກໍຄືກໍເລີ່ມພັດທະນາທຸກສິ່ງທຸກຢ່າງ ມັນກໍດີກວ່າເພື່ອນບ້ານເນາະ. ຖາມວ່າເປັນຫຍັງຄົນໄທຈຶ່ງໄປເຮັດງານຢູ່ອິດສະຣາເອວ? ຖ້າເວົ້າແນວນີ້ກໍບໍ່ຖືກເດ້ເນາະ. ທຸກປະເທດກໍຕ້ອງມີແຮງງານແຕ່ລະປະເທດປະເທດຢູ່ເນາະ. ຂະໜາດປະເທດລາວເຮົາເນາະ ຍັງບໍ່ໄດ້ຈະເລີນທຽບເທົ່າຝັ່ງຢູໂຣບ ຫຼືວ່າຍັງບໍ່ທັນຈະເລີນເທົ່າປະເທດໄທ. ກໍຍັງມີຄົນໄທທີ່ໄປເຮັດວຽກຢູ່ລາວກໍມີເນາະ, ຄົນຢູໂຣບໄປເຮັດວຽກຢູ່ລາວກໍມີເນາະ. ເຫັນຊິເວົ້າຈັ່ງຊັ້ນ ປະເທດລາວເຮົາບອກວ່າມີເຂົ້າໃນນາ ມີປາໃນນ້ຳ, ຄວາມຂວັນຂອງມະນຸດຖ້ຳ. ແລະເປັນຫຍັງໄວລຸ້ນໜຸ່ມສາວ ຫຼືວ່າຄົນລາວ 70-80% ນີ້ ເຂົ້າມາເຮັດງານຢູ່ປະເທດໄທ, ເຕັມຢູ່ປະເທດໄທນີ້ເທົ່າໃດແສນເນາະ. ທຸກຄົນມັນຕ້ອງຫາເງິນເຂົ້າຄອບຄົວເນາະ. ເຖິງປະເທດເຮົາຊິຈະເລີນ, ແຕ່ທຸກຄົນກໍຕ້ອງຫາລ້ຽງປາກລ້ຽງທ້ອງ ລ້ຽງຄອບຄົວ ເພື່ອພັດທະນາ ແລ້ວກະດຳລົງຊີບຕໍ່ໄປເນາະ. ບໍ່ແມ່ນຊິມາເວົ້າແບບມີອະຄະຕິແບບນີ້ເນາະ. ເວົ້າແບບນີ້ມັນຄືດູຖູກກັນເນາະ. ຄົນໄທນີ້ເຂົາໄປຫາເງິນຢູ່ປະເທດນອກ, ແຕ່ວ່າຄົນໃນປະເທດໄທເຂົາບໍ່ໄດ້ດູຖູກກັນ ຄືພວກມະນຸດຖ້ຳດູຖູກໄວລຸ້ນໜຸ່ມສາວຄົນລາວມາເຮັດງານຢູ່ໄທນີ້. ເວລາເຂົາມາອອກຣີວິວນີ້ ບໍ່ໄດ້ວ່າແຕ່ບ່າວພອນໂດນ, ໂດນທຸກຄົນເນາະ. ເຫັນຜູ້ໃດໂພສລົງອັນນັ້ນອັນນີ້, ບາງຄົນນັ່ງຄຸຍກັນກໍມາເມັ້ນມາແຊະເຂົາວ່າ ມັນບໍ່ຈະເລີນດອກ, ມຶງໄປຫາຖ່າຍແຕ່ບ່ອນງາມໆ, ມຶງໄປຫາຖ່າຍແຕ່ບ່ອນມັນດີໆ ວ່າຊະ. ແນວຄິດແບບນີ້ນະ ແນວຄິດອະຄະຕິ, ແນວຄິດມີອະຄະຕິເນາະ, ພວກມະນຸດຖ້ຳເນາະ, ພວກບໍ່ມີສະໝອງ ພໍ່ແມ່ພີ່ນ້ອງເອີຍ. ແຖມຍັງຝາກວ່າຄົນໄທນີ້ບໍ່ຕ້ອງມາຢຽບແຜ່ນດິນລາວວ່າຊັ້ນ. ໂອ້ຍ ກໍໄປມາຫາສູ່ກັນປົກກະຕິແຫຼະເນາະ, ບ້ານພີ່ເມືອງນ້ອງເນາະ. ຄົນລາວເຮົານີ້ແຮ່ງອາໄສປະເທດໄທເປັນຫຼັກ, ບໍ່ວ່າຊິການທຳງານເນາະ, ການນຳເຂົ້າທຸກສິ່ງທຸກຢ່າງ, ບໍ່ວ່າຊິເປັນສະບອກສະບູ, ຢາສີຟັນ, ເຄື່ອງນຸ່ງຫົ່ມຕ່າງໆນານາ, ເຮົາກໍຕ້ອງອາໄສປະເທດໄທເນາະ. ປະເທດໄທກໍບາງສິ່ງບາງຢ່າງນິດໆໜ້ອຍໆ ອາດຈະບໍ່ໄດ້ອາໄສປະເທດລາວເປັນຫຼັກ, ແຕ່ເຂົາກໍມີການນຳເຂົ້ານິດໆໜ້ອຍໆ ເພາະວ່າປະເທດເຮົາກໍອາໄສປະເທດໄທເນາະ, ຂາຍຫຍັງ ຫຼືວ່າສົ່ງອອກບາງສິ່ງບາງຢ່າງກໍສົ່ງອອກມາຂາຍຢູ່ໄທ, ຍ້ອນປະຊາຊົນຄົນໄທ ຫຼືວ່າປະເທດໄທເປັນປະເທດທີ່ພັດທະນາ ມີປະຊາກອນຫຼາຍເນາະ. ທຸກສິ່ງທຸກຢ່າງລາວເຮົາກໍຕ້ອງອາໄສໄທເປັນເລື່ອງປົກກະຕິ. ເຈົ້າມາເວົ້າແບບນີ້ ເວົ້າແບບມີອະຄະຕິເນາະ ຍົກຕົວເອງສູງເນາະ ຂົ່ມຄົນອື່ນໄປຊີ້. ບໍ່ເວົ້າແລ້ວ ເຈົ້ານະຫາຢູ່ຫາກິນວັນໆເນາະ ຢູ່ແຕ່ບ້ານ ບໍ່ໄດ້ສົນໃຈຫຍັງ. ເວົ້າແບບນີ້ມັນກໍເສຍຫາຍຕໍ່ຄົນລາວ ທີ່ຄົນລາວນີ້ມາເຮັດງານຢູ່ໄທເນາະ ມາທຳມາຄ້າຂາຍ ບາງຄົນກະມາເຮັດວຽກເຮັດງານເນາະ ຊຶ່ງຄົນລາວສ່ວນມາກກໍມາອາໄສແຜ່ນດິນໄທ ເຮັດວຽກເຮັດງານ ຫາເງິນຫາຄຳຢູ່ແລ້ວ. ຖ້າບໍ່ມາເຮັດວຽກຢູ່ໄທກໍຈັກຊິໄປຫາຢູ່ໃສເນາະ ເພາະວ່າຢູ່ບ້ານເຮົາມັນເງິນເດືອນກໍເດືອນໜຶ່ງກະ ໂອ້ 2,000 ບາດ ສູງໆໄດ້ກໍ 3,000 ນະ ກໍຕ້ອງອາໄສປະເທດໄທ. ປານນັ້ນຍັງມາເວົ້າກັບປະເທດໄທວ່າຈະເລີນ ອວດໂອ້ວ່າຕົວເອງຈະເລີນ ຄືໄປເຮັດງານຢູ່ອິດສະຣາເອວ. ໂອ້ຍ ບໍ່ໄດ້ເວົ້າແຕ່ໄປອິດສະຣາເອວເນາະ ໄປປະເທດຢູໂຣບ ປະເທດອື່ນເຂົາກໍໄປກັນເນາະ. ພວກບໍ່ມີສະໝອງ ພວກບໍ່ເຄີຍມາເຫັນປະເທດໄທ ພໍ່ແມ່ພີ່ນ້ອງ ຢາກໃຫ້ເພິ່ນມາເຫັນປະເທດໄທເດ້ ຢາກໃຫ້ມາເບິ່ງເນາະວ່າປະເທດໄທນີ້ມັນເປັນແນວໃດເນາະ. ທຸກທິດທຸກທາງເນາະ ມີກ້ອງວົງຈອນ ມີຖະໜົນຫົນທາງເນາະ ຖະໜົນຫົນທາງນີ້ສີ່ຫ້າຊັ້ນເນາະ ຕຶກທຸກສິ່ງທຸກຢ່າງມັນພັດທະນາໄປໄກແລ້ວເນາະ. ຢາກໃຫ້ມາເຫັນ ຢາກໃຫ້ມາເບິ່ງ ຢາກໃຫ້ມາຕີຕາເບິ່ງເນາະ ຢາກໃຫ້ອອກຈາກຖ້ຳຈາກຮູເນາະ ຢາກໃຫ້ພັດທະນາແນວຄິດຕົວເອງເນາະ ຄົນໄທບໍ່ໄດ້ໃຈແຄບເນາະ ຢາກໃຫ້ມາເບິ່ງເນາະ ຢາກໃຫ້ມາເບິ່ງນ້ຳໃຈຊາວໄທ ຢາກໃຫ້ມາເຫັນວ່າປະເທດໄທເພິ່ນເຮັດແນວໃດເພິ່ນຈຶ່ງພັດທະນາ ຢາກເຮັດໃຫ້ມາເຫັນນ້ຳໃຈຄົນໄທວ່າຍາມເດືອດຮ້ອນ ຍາມເກີດວິກິດ ເພິ່ນເຮັດແນວໃດ ເພິ່ນຊ່ວຍກັນແບບໃດ ໂຮງພະຍາບານໄທນີ້ເປັນແບບໃດ ຖະໜົນຫົນທາງສະອາດ ໂຮງແພດ ໂຮງພະຍາບານນີ້ພັດທະນາໄປຮອດໃສແລ້ວ ຢາກໃຫ້ມະນຸດຖ້ຳມາເຫັນເນາະ ບໍ່ຕ້ອງມາຮອດປະເທດກຸງເທບກຸງໄທກໍໄດ້ເນາະ ຂ້າມມາເບິ່ງມຸກດາຫານກໍໄດ້ ຖ້າຢູ່ເຂດຊາຍແດນ ຫຼືວ່າຂ້າມມາເບິ່ງໜອງຄາຍກໍໄດ້ ອາດຊິບໍ່ທຽບເທົ່າກຸງເທບ ແຕ່ຄວາມສະອາດ ຄວາມພັດທະນານີ້ບໍ່ແຕກຕ່າງກັນດອກ ບ່າວພອນວ່າ. ຖ້າເວົ້າມາເບິ່ງກຸງເທບ ມັນຊິຕະລຶງເກີນໄປເນາະ ນັ້ນແຫຼະ ເວົ້າບໍ່ເບິ່ງເນາະ ເນາະ ທັງທີ່ຊິເວົ້າໃນແງ່ດີ ແຕ່ເວົ້າໃນແງ່ລົບ ມັນເຮັດໃຫ້ຄົນອື່ນນີ້ເດືອດຮ້ອນ ຄົນອື່ນນີ້ ຄົນໄທຊິມອງເຮົາໃນແງ່ລົບ ປາຕົວດຽວເນົ່າຄັບຂອງ ຄືເຂົາເຈົ້າເວົ້າຫັ້ນແຫຼະ. ທຸກປະເທດມັນກໍຕ້ອງເພິ່ງພາກັນ ຄົນລາວມາເຮັດງານຢູ່ໄທມັນຊິເປັນລ້ານຄົນແລ້ວນີ້ ຍ້ອນຫຍັງ? ຍ້ອນທຸກ ຍ້ອນມາຫາເງິນ ນັ້ນແຫຼະເນາະ ພໍ່ແມ່ພີ່ນ້ອງ ພໍ່ແມ່ພີ່ນ້ອງຄິດເຫັນແນວໃດເນາະ? ເນາະ ຄິດເຫັນແນວໃດກັບມະນຸດຖ້ຳ ກໍຄອມເມັນກັນເຂົ້າມາ ພໍ່ແມ່ພີ່ນ້ອງ.